རྣམ་པ་ལྷན་རྒྱས་ཚོ་སྐུ་ཁམས་བཟང་། དེ་རིང་སྤྱི་ལོ་2026གི་ཟླ་བ་8པའི་གི་ཚེས་18ཀྱི་ཉིན་རྒྱབ་ཆུ་ཚོད་2པའི་ཐོག་ལ་མང་སྤྲོ་མངོན་པར་དགའ་བའི་ཕོ་བྲང་ནས་གསུང་ཆོས་གོ་སྒྲིག་ཚོགས་པའི་གི་གསར་འགོད་གསལ་བསྒྲགས་ཅིག་གནང་སོང་། གོ་སྒྲིག་ཚོགས་ཆུང་གི་ཕྱོགས་ནས་དེ་ནས་ལ་དྭགས་སི་མི་མང་ལྷན་རྒྱས་ལ་ཉེ་ཞ་གསར་སྤེལ་པ་གུན་བརྒྱུད་དེ་དད་ལྡན་ཕོ་མོ་ཚང་མ་ལ་དབྱར་ཆོས་ཆེན་མོ་ནང་འབྲེལ་ཏེ་དེ་ནས་འི་གསར་སྤེལ་ཚོགས་པ་བོ་བོད་དེ་ཨིན། དེ་ནས་འི་ཀ་ང་ནང་མཉམ་པོ་དེ་ནས་གོ་སྒྲིག་ཚོགས་པའི་དེ་ནས་ཚོགས་གཙོ་མཛད་མཁན་མ་ཧྲོ་དགོན་པའི་དེ་ནས་མཁན་པོ་འཕྲིན་ལས་ཆོས་གསལ་སྐུ་མདུན་བཞུགས་ཏེ་ཡོད། དེ་ན་ཙོགས་དགོན་པའི་ཕྱག་བཟོ་རྒན་འཇམ་དབྱངས་ལྷུན་གྲུབ་བཞུགས་ཏེ་ཡོད། དགེ་འདུན་པ་གུན་ནི་སྐུ་ཚབ་མཛད་དེ། དེ་ནས་ཡུལ་ནང་སྦྱིན་བདག་གི་སྐུ་ཚབ་མཛད་དེ་དེ་ནས་མ་ཧྲོ་ཡུལ་ལི་འགོ་པ་ཨ་ཅོ་ཚེ་རིང་དབང་འདུས་བཞུགས་ཏེ་ཡོད། ང་ཞའི་ཚིར་ཚིར་ཚིར་ལ་དེ་ནས་དང་པོ་མཁན་པོ་འཕྲིན་ལས་ཆོས་གསལ་སྐུ་མདུན་ནས་མཛད་རིམ་ནང་འབྲེལ་ཏེ་དེ་ནས་ཁོང་ངི་འི་ཀ་གསུང་བ་མཛད་ཅེས་ཨིན་ནོག། དེ་ནས་དེའི་སྟིང་ནས་དེ་ནས་སྐྱབས་རྗེ་རིན་པོ་ཆེ་རྣམ་པ་ལྷན་རྒྱས་ནང་འཕགས་པའི་དགེ་འདུན་བཙུན་མ་གུན་ན་དེ་ནས་ཀ་ཟུག་ཀ་ཟུག་རིགས་གྲ་སྒྲིག་གི་ཚིར་ཀ་ཡོད་དེ་བོ་ང་ཞའི་དགོན་པའི་ཕྱག་བཟོ་སྐུ་མདུན་ནས་ཞུ་ཅེས་ཨིན་ནོག། ཡང་དེའི་སྟིང་ནས་འི་ཀ་ཙམ་ཞིག་དད་ལྡན་ཆོས་ཞུ་བ་ཕེབས་པ་དེ་ནས་སྐྱ་སེར་ཕོ་མོ་ཚང་མ་ལ་ཅི་ས་གང་ཐོག་གི་གྲ་སྒྲིག་ནང་འབྲེལ་ཏེ་དེ་ནས་ཡུལ་ལི་འགོ་པ་སྐུ་མདུན་ནས་འི་ཀ་ཞིབ་གསལ་ཞུ་བ་མཛད་ཅེས་ཨིན་ནོག། དེ་ནས་དེའི་སྟིང་ནས་མཇུག་པའི་ཀ་དྲི་བ་དྲིས་ལན་ལུས་ན་ང་ཞའི་མང་ཉུང་ཞིག་བརྩོན་འགྲུས་ཞུ་ཨིན། ངས་ཚང་མའི་སང་སྔོན་ལ་མཁན་པོ་འཕྲིན་ལས་ཆོས་གསལ་ལ་ཞུ་བ་ཕུལ་ཨིན། ད་ལ་ནས་དབྱར་ཆོས་ཆེན་མོ་ནང་འབྲེལ་ཏེ་ཉེ་རང་ངི་གསལ་ཆ་མཛད་ཅེས་སི་ཕི་ཡ། ཇུ་ལེ། དེ་རིང་ཉེ་ཞ་མི་ཌི་ཡ་པ་ལྷན་རྒྱས་འི་ཀ་སྐྱོད་ཅེས་པོ་ང་ཞ་ལ་དྭགས་དབྱར་ཆོས་ཆེན་མོ་ཐེངས་12པ་ཡང་ན་ལ་དྭགས་མང་སྤྲོ་དབྱར་ཆོས་ཆེན་མོའི་གོ་སྒྲིག་ཚོགས་ཆུང་ཕྱོགས་ནས་དེ་ནས་སྙིང་ནས་ཐུགས་རྗེ་ཆེ་ཞུ་ཅེས་ཨིན། དེ་ནས་ཀའོ་ཁྱེད་དེ་དག་ས་ང་དང་འཇམ་དབྱངས་སྐུ་མདུན་ནས་ཞུས་པ་ནང་བཞིན་དེ་ནས་ད་ལོ་ཡོང་ཅེས་ཆ་ནས་ཨིན་ན་ཕྱི་ཟླ་8པའི་ཚེས་21 22 23 དེ་ནས་ཞག་གསུམ་མི་རིང་ང་ལ་དྭགས་དབྱར་ཆོས་ཆེན་མོ་ཐེངས་12པ་ཡང་ན་ལ་དྭགས་མང་སྤྲོ་དབྱར་ཆོས་ཆེན་མོ་བོ་དེ་ནས་ཚོགས་ཀ་མཛད་ཅེས་ཨིན། སྐྱོད་པ་སང་དེ་ནས་དེ་དང་འབྲེལ་ཏེ་ངས་འི་ཀ་བསྡུས་བསྡུས་ཤིག་ཞུ་ཅེས་ཨིན། ཀའོ་ཁྱེད་དེ་དེ་ནས་འགོ་མའི་ཞག་ག་ཞག་དང་པོའི་ཞག་ག་ང་དང་སྔ་ཐོག་དེ་ནས་མཛད་སྒོ་དེ་ནས་དབུ་འབྱེད་མཛད་སྒོ་བོ་ཁྱེད་དེ་ན་དེ་ནས་སྐྱབས་མཆོག་འཁོན་གདུང་ཨ་སང་ག་བཛྲ་རིན་པོ་ཆེ་མཆོག་དེ་ནས་འི་ཀ་ཕེབས་པ་མཛད་དེ་ཁོང་མཛད་ཅེས་ཨིན་ཞུ་ཅེས་ཨིན། དེ་ནས་དེ་རང་མཉམ་པོ་དེ་ནས་ཉིན་གུང་ཀའོ་ཁྱེད་དེ་འདོན་ཟ་འདོན་ཏེ་སྟིང་ནས་མདང་དེ་རིང་དེ་ལ་དྭགས་སྤྱི་ཚོགས་ཟེར་ན་ཡར་རྒྱས་ཅིག་དང་མཉམ་པོ་དེ་ནས་ང་དང་ཡང་ངན་ལོབས་ཤིག་ཡང་ན་ཉམས་ཆག་ཞིག་ཤོར་རིན་ནག་དེ་བོ་ཁྱེད་དེ་ཡོང་ཅེས་ཆ་ནས་དེ་ནས་ང་དང་ལ་དྭགས་སི་གཞོན་སྐྱེས་ཀུན་དུག་རྫས་ངན་པ་དྲགས་འདོན་མཁན་ནས་བཞག་སྟེ་མ་འོངས་པའི་དེ་ནས་ལ་དྭགས་པོ་ག་ཟུག་ཞིག་འགྱུར་རིན་ཟེར་མཁན་དེ་དག་ས་ནས་ཐེ་ཚོམ་ཞིག་ན་འདུག། སྐྱོད་པ་སང་དེ་ནས་སྐྱོབ་ཅེས་སི་ཕི་ཡ་ང་ཞའི་དེ་ནས་ལ་དྭགས་པོ་དེ་ནས་དྲགས་སི་ནང་ནས་ག་ཟུག་ཞིག་ཕིན་ཡང་ན་ལ་དྭགས་སི་གཞོན་སྐྱེས་ཀུན་འི་དུག་རྫས་ངན་པ་ནས་ག་ཟུག་ཞིག་ནས་ག་ཟུག་ཞིག་སྐྱོབ་ཨིན་ཞུན་དང་དེ་ཟུག་ཞིག་དེ་ནས་བརྗོད་གཞི་ཀ་དེ་ང་ཞའི་ཀ་གྲ་སྒྲིག་བོར་ཏེ་ཡོད། སྐྱོད་པ་སང་དེ་ན་དེ་ནས་གཞོན་སྐྱེས་གཅིག་པོ་མ་ཡིན་པ་ཕ་མ་གུན་ནང་དེ་ནས་ཐུགས་ཆེ་སེ་རེ་བ་ཡོད། དེ་ནས་འི་ཙོགས་སེ་དེ་ནས་ང་དང་གྲ་སྒྲིག་ཞིག་ག་ཡང་ན་འི་ཙོགས་སེ་བརྗོད་གཞི་ཞིག་ག་དེ་ལ་དྭགས་སེ་ཡོང་ཅེས་ཅན་གཞོན་སྐྱེས་ཀུན་དང་ཕ་མ་གུན་ཙེག་ཞིག་མིག་ཕེ་ཅེས་སེ་རེ་བ་ཡིན་ཞུ་ཅེས་ཨིན། དེ་ནས་ཞག་གཉིས་པའི་ཞག་ག་ཀའོ་ཁྱེད་དེ་དེ་ནས་ལ་དྭགས་སེ་ན་དེ་ནས་ང་དང་དགོན་ཁག་18ཞུན་དང་ད་དེ་ནང་ནས་དེ་ནས་ང་དང་དཔལ་ལྡན་ས་སྐྱ་པའི་ཆོས་བརྒྱུད་ལ་བརྟེན་མཁན་ནི་དགོན་པ་བོ་མ་ཧྲོ་དགོན་པ་གཅིག་པོ་ཡིན་པ་སང་དེ་ནས་ཀའོ་དེ་ནས་དཔལ་ལྡན་ས་སྐྱ་པའི་དེ་ནས་ཆོས་བརྒྱུད་དེ་ན་ཅི་ཅི་ཞིག་དེ་ནས་ཐུན་མོང་པ་མ་ཡིན་པ་ཡོང་ཅན་དེ་དང་འབྲེལ་ཏེ་ང་ཞའི་ཀ་ཞག་གཉིས་པའི་ཞག་ག་དེ་ནས་བགྲོ་གླེང་ཚོགས་མཛད་ཅེས་ཨིན། དེ་ནས་དེ་ཡི་དེ་ནས་མཛད་སྒོ་ལ་དེ་ནས་ཚོགས་མགོན་དུ་དེ་ནས་སྐྱབས་མཆོག་དེ་ནས་ང་དང་ཁྲིག་སེ་མཁན་རིན་པོ་ཆེ་དེ་ན་ཙོགས་འབྲུག་པ་ཐུགས་སྲས་རིན་པོ་ཆེ་ངོར་དཔོན་སློབ་རིན་པོ་ཆེ་དེ་ནས་ང་དང་སྐྱབས་རྗེ་ངག་དབང་འཇིགས་མེད་བློ་གྲོས་རིན་པོ་ཆེ་རྣམ་པ་ཀྱང་ཚོགས་མགོན་ན་དེ་ནས་ཆིབས་བསྒྱུར་བཀའ་དྲིན་བསྐྱངས་མཛད་དེ་ཁོང་གུན་ནང་དེ་ནས་དེ་དང་འབྲེལ་ཏེ་དེ་ནས་བཀའ་སློབ་ལམ་སྟོན་དེ་ཟུག་གསུང་མཛད་ཅེས་ཨིན་ཞུ་ཅེས་ཨིན། དེ་ནས་ཞག་གསུམ་པ་བོ་ད་ང་དང་ཨིན་ན་2026གི་དེ་ནས་དབྱར་ཆོས་ཆེན་མོའི་ཞག་དེ་ནས་ཁག་ཆེ་ཤོས་པའི་དེ་ནས་སྔ་ཐོག་ཁྱེད་དེ་ན་ང་དང་སྤྱི་ནོར་གོང་ས་དེ་ནས་སྐྱབས་མགོན་རིན་པོ་ཆེ་མཆོག་འི་ཀ་ཆིབས་བསྒྱུར་བཀའ་དྲིན་བསྐྱངས་མཛད་ཅེས་ཨིན་ནོག། དེ་ཚང་མས་དེ་ནས་མདང་ང་དང་ཡུ་ཊུབ་བརྒྱུད་དེ་ཡང་ན་སོ་ཤལ་མི་ཌི་ཡ་བརྒྱུད་དེ་གཟིགས་ཀ་མཛད་དེ་ཡོད་འགྲོ། དེ་ནས་ཀའོ་ཁྱེད་དེ་མདང་ང་ཞའི་གོ་སྒྲིག་ཚོགས་ཆུང་ཚོགས་མི་ལྷན་རྒྱས་ཨ་ཀ་སྐྱོད་དེ་དེ་ནས་མགོན་པོ་མཆོག་ག་དེ་ནས་ཞེན་པ་བཞི་བྲལ་ཆོས་འབྲེལ་ཞིག་དེ་ནས་ས་ལ་མཛད་ཟེར་དང་ཞུ་བ་དེ་ནས་ཕུལ་ཏེ་ཡོད། སྐྱོད་པ་སང་དེ་ནས་མི་མང་ཚང་མ་ ཏེ་ནེ་ཨི་ཀ་སྐྱོད་ཅེས་དང་མི་མང་ཙམ་ཞིག་ཨིན་ན་ཡང་མང་པོ་ཞིག་འཛོམས་ཅེས་སི་རེ་བ་ཡོད། ཨིན་ན་ཟུག་གི་ཏེ་ནེ་ལ་དྭགས་ཀྱི་ནང་ཚོགས་དང་ཏེ་ནེ་ང་ཏང་ངི་དགོན་ཚོགས་གཉིས་ཀྱི་གོ་སྒྲིག་མཛད་དེ་ཏེ་ནེ་ཞག་དང་ཏེ་ནེ་མི་མང་མང་པོ་ཞིག་མཇལ་ཁ་ཞིག་ཏེ་ནེ་ཕུལ་ལེན་དང་ཨིན་ནོག། ཨིན་ན་ཡང་ལ་དྭགས་སི་ནང་ཏེ་ནེ་ཙམ་ཞིག་ཡོད། ཏེ་ནེ་མི་མང་ཚང་མ་ལ་ཏེ་ནེ་མཇལ་ཁ་ཕུལ་ཐུབ་ཅེས་ཤིག་ཁག་པོ་ཞིག་ཨིན་ནོག། སོང་པ་སང་ཐོ་རེ་ང་ཏང་23འི་ཞག་ག་ཏེ་ཨི་ཀ་མི་མང་ཙམ་ཞིག་འཛོམས་ན་ཡང་ཏེ་ཚང་མ་ཏེ་ནེ་མགོན་པོ་མཆོག་གི་མཇལ་ཁ་མ་རྒྱས་པ་དང་མཉམ་པོ་མཇལ་ཐུབ་ཅེས་སི་རེ་བ་ཨིན། ཨིན་ན་ཟུག་གི་ང་ཏང་དམ་པའི་ཏེ་ནེ་གསོལ་བ་སྙིང་ནས་བཏབ་སྟེ་ཐུགས་རྗེ་རྒྱང་ནས་གཟིགས་ཤིག་ཞུ་དང་བླ་མ་བོ་ཁྱེད་ཏེ་ན་ཙམ་ཞིག་རྒྱང་མཇལ་མཇལ་ན་ཏེ་ཟ་ཅིག་གི་ཏེ་ནེ་རང་ཏེ་ནེ་བྱིན་རླབས་མ་ཏེ་ནེ་འཇུག་ག་ཞུ་ནོག། སོང་པ་སང་ཐོ་རེ་ང་ཏང་ཡོང་ཅེས་ཅན་ནེ་ཏེ་ནེ་ཏ་རིག་23འི་ཞག་པ་བླ་མ་རྒྱང་མཇལ་མཇལ་ཅེས་སི་ཏེ་ནེ་གོ་སྐབས་མ་ཆེན་མོ་ཞིག་ཨིན་ནོག་བསམ་མ། སོང་པ་སང་ཏེ་ན་ཏེ་ནེ་ང་ཏང་ཚང་མ་ཨི་ཀ་ཕེབས་ཅེས་སི་རེ་བ་ཨིན་ཞུ་ཅེས་ཨིན། ཐུགས་རྗེ་ཆེ། ཕྱག་མཛོད་རྒན་འཇམ་དབྱངས་ལྷུན་གྲུབ་ལེ། ཏེ་ནེ་ངའི་ཏེ་བོ་ཞིག་ཏེ་ནེ་ང་མ་ཧྲི་དགོན་པའི་ཕྱག་མཛོད་འཇམ་དབྱངས་ལྷུན་གྲུབ། ངའི་མིང་ཡང་འཇམ་དབྱངས་ལྷུན་གྲུབ་ཞུ་ཅེས་ཨིན། ཏེ་ནེ་ཨི་ཀ་ཏེ་ནེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་ནེ་ཚོ་ཁྲི་ཟུར་རིན་པོ་ཆེ་ཏེ་ནེ་ཚོ་ཡང་རིན་པོ་ཆེ་མང་པོ་ཞིག་ག་སྐྱོད་ཅེས་ཨིན། ཏེ་ནེ་ཏེ་ཁོང་གུན་ན་ཏེ་ནེ་ང་ཞའི་ཚོགས་ཆུང་གི་ཕྱོགས་ནེ་མ་གྲ་སྒྲིག་མ་རྒྱས་པོ་ང་ཞའི་ཞུ་ཅེས་ཨིན། ཏེ་ནེ་ང་ཞའི་གྲ་སྒྲིག་ཅོས་ཏེ་ཡང་ཡོད། ཏེ་ནེ་གཙོ་བོ་ང་ཞའི་ལ་དྭགས་དགོན་པ་18ལ་ཏེ་ནེ་ང་ཞའི་ཕྱག་བྲིས་ཕུལ་ལ་མཛད་དེ་ཡོད། ཏེ་ནེ་དགོན་པ་18གུན་ན་ཏེ་ནེ་གྲྭ་པ་ལྔ་ལྔ་ཏེ་ནེ་ངེ་ཞ་ཨི་ཀ་སྐྱོད་ར་མཛད་ཅེས་ཞུ་བ་ཕུལ་ཏེ་ཡོད། ཏེ་ནེ་གཙོ་བོ་ཞུ་བ་ཕུལ་ཁན་ནང་བཞིན་ཁོང་ཨི་ཀ་མིང་ཐོ་ཏེ་ནེ་ལེབ་བ་མཛད་དེ་ཡོད། ཏེ་གུན་ན་ང་ཞའི་བཞུགས་གནས་དང་འདུག་ས་དང་ཏེ་ནེ་གཙོ་བོ་འདོན་ཐང་ཏེ་ཚང་མ་ང་ཞའི་གྲ་སྒྲིག་ཅོས་ཏེ་ཡོད། ཏེ་ནེ་གཙོ་བོ་བཙུན་མ་ཏེ་ནེ་གཙོ་བོ་སློབ་ཕྲུག་ཏེ་ཙོགས་ཚང་མ་ཨི་ཀ་ཏེ་ནེ་ང་ཞའི་སྐྱོད་ཅེས་ཞུ་བ་ཕུལ་ཏེ་ཡོད། ཏེ་གུན་ན་ཏེ་ནེ་ཨི་ཀ་ང་ཏང་ཉིན་གུང་ཏེ་ནེ་གསོལ་ཚིགས་དང་ཏེ་ནེ་གཙོ་བོ་གསོལ་ཇ་ཏེ་ཚང་མ་ང་ཞའི་གྲ་སྒྲིག་རྒྱས་པོ་ཡོད། ཏེ་ནེ་ཏེ་རང་མཉམ་པོ་ཏེ་ནེ་གྲྭ་པ་དང་ཏེ་བཙུན་མ་སློབ་ཕྲུག་གུན་ནི་ཏེ་ནེ་ང་ཞའི་མ་ཨི་ཀ་གཙོ་བོ་རེ་ང་ཞའི་ཨི་ཀ་ཉིམ་རྩོད་པ་ང་ཞའི་རྩོད་ཅེས་སི་མ་ཨི་ཟུག་དུས་སྐབས་རྒྱལ་ལ་བོར་ཏེ་ཡོད། ཏེ་རང་མཉམ་པོ་ཏེ་ནེ་ང་ཏང་ལ་དྭགས་སྒང་པའི་མི་མང་ལྷན་རྒྱས་ཚང་མ་ཨི་ཙོགས་སེ་ང་ཏང་ཡར་མཆོད་ཆེན་མོའི་ནང་ཐུགས་ས་མཛད་དེ་ཏེ་ནེ་ང་ཞའི་ཨི་ཀ་ཉི་མ་གསུམ་མི་རིང་ང་ཏེ་ནེ་ཙམ་ཞིག་ང་ཞའི་ཨི་ཟུག་གྲ་སྒྲིག་མཛད་ཁན་ཡ་ཆོས་ཕྱོགས་ཐོག་ནེ་ཨིན་འགྲོ། ཏེ་ནེ་ང་ཏང་ཡང་དེང་དུས་ཀྱི་ཏེ་ནེ་ང་ཏང་སློབ་སྦྱོང་གི་ཐོག་ནེ་ཨིན་འགྲོ། ཏེ་གུན་ཏེ་ནེ་ངེ་ཞ་ཨི་ཀ་སྐྱོད་ར་མཛད་དེ་ཏེ་ཙོགས་སློབ་སྦྱོང་གུན་ངེ་ཞའི་ལེན་ན་མཛད། ཏེ་ནེ་སྟིང་ནེ་ངེ་ཞ་ཕན་ཐོགས་དང་ཏེ་ནེ་ང་ཞ་ཚོགས་ཆུང་གུན་ནང་ཏེ་ནེ་ཨི་ཟུག་གྲ་སྒྲིག་ཅོ་ག་ན་ང་ཞ་ཕན་ཐོགས་མ་རྒྱལ་ལ་ཆ་ནོག། ང་ཞའི་རེ་བ་ཡོད། ཏེ་ནེ་ངེ་ཞ་ངའི་མ་མང་པོ་མི་ཞུ། ཏེ་ནེ་ཚང་མ་ཐུགས་རྗེ་ཆེ། ལགས་སོ། མཇུག་སྟིང་ནེ་ང་ཏང་སྦྱིན་བདག་གི་གཙོ་བོ་མཛད་དེ་ཡུལ་ལ་གོ་བ་སྐུ་མདུན་ལ་ཞུ་བ་ཕུལ་ལེན། སྤྱིར་བཏང་ནེ་ཏེ་ནེ་སྐྱ་སེར་ཕོ་མོ་དད་ལྡན་མཇལ་མི་ལྷན་རྒྱས་ལ་གྲ་སྒྲིག་ནང་འབྲེལ་ཏེ་གོ་བ་ཚེ་རིང་དབང་འདུས་སྐུ་མདུན་ནེ་མོལ་ལ་མཛད་ཅེས་ཨིན་ནོག། ཚང་མའི་སང་སྔོན་ལ་ཏེ་ནེ་མི་རིགས་པ་ལྷན་རྒྱས་ལ་མ་ཧྲོ་ཡུལ་པའི་ཕྱོགས་ནེ་སྙིང་ནེ་ཐུགས་རྗེ་ཆེ་ཞུ་ཅེས། འི་ཞ་ཚང་མ་ཊའིམ་ཕིང་སི་ཀ་སྐྱོད་ད་མཛད། ཏེ་ནེ་ཚང་མའི་སང་སྔོན་ལ་ལ་དྭགས་ན་བཞུགས་ཁན་ནི་རིན་པོ་ཆེ་ལྷན་རྒྱས། ཏེ་ནེ་ཙོགས་ལ་མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། བཙུན་མ་ལྷན་རྒྱས། ཏེ་ནེ་ཙོགས་ལ་དམིགས་བསལ་དུ་ཏེ་ནེ་ང་ཏང་ཤར་ཕྱོགས་ཤང་ཚོགས་པར་སྟོན་ནེ་མི་མང་ལྷན་རྒྱས་ཚང་མ་ལ་ཇུ་ཞུས་ཏེ་ནང་ཏེ་ནེ་ད་ལན་ཡར་མཆོད་ཆེན་མོ་ཐེངས་12པ་མ་ཧྲོ་ཨ་སི་ཅེས་པོ་ལྷན་རྒྱས་སྐྱོད་དེ་ནོག། ཏེ་ནེ་ཏེ་སྐྱོད་པ་དང་ཨི་ཀ་ང་ཞའི་མི་མང་གུན་ལ་ཅི་ཅི་གྲ་སྒྲིག་ཞུ་ཏེ་སྐོར་ལ་ངས་མདོར་བསྡུས་ཤིག་ངས་ཞུ་ཅེས་ཟེར་སོན་ཞུ་ཅོན། ཏེ་ནེ་ཉི་མ་གསུམ་མི་རིང་ལ་ཏེ་ནེ་སྔ་ཏོག་བྲེག་ཕཱསཊ་ནེ་དང་ཀ་ཟིག་ཏེ་ནེ་ཛ་ར་ཏེ་ནེ་ཙོགས་ལ་དགོང་ཟན་ཏེ་ནེ་ང་ཞའི་ཀ་གྲ་སྒྲིག་ཡོད། ཏེ་ནེ་ཙོགས་ལ་ཚེས་23མི་ཞག་ཏེ་ནེ་ཨི་ཀ་ང་ཏང་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ཨི་ཀ་ཕེབས་ཅེས་ཟེར་ནོག། ཏེ་ཞག་ང་ཏང་ཨི་ཀ་མི་འདའ་ང་ཞ་30,000ཙོགས་ཤིག་ལེབ་ཅེས་སི་ང་ཞའི་རེ་བ་ཡོད། ཏེ་ན་ཧེ་ས་བ་ཏེ་ནེ་ང་ཞའི་ཨི་ཀ་བཞུགས་སའི་ནང་བཞུགས་སའི་གྲ་སྒྲིག་ཨང་། ག་ཟུག་གི་དག་ས་གོ་བ་སྐུ་མདུན་ནེ་ཞུས་པར་ཀིང་ངི་ཚིལ་བའི་ཀ་དགོན་པའི་རྒྱབ་པའི་ཐང་ཡོད་ཀྱག་པ། ཏེ་ན་ལམ་བོ་ནེ་ལོགས་ཏེ་མ་སྐྱོད་ད་ལ་དག་ས་པུ་ལིས་ཊྲེ་ནིང་སེན་ཊར་མཛད་དེ་མི་འདུག་ལེ། འོ་ཏེ་རྒྱབ་པོ་ནེ་འཁོར་ཏེ་སྐྱོད་ཅེས་ཨིན་ནོག་ལེ། ཚིར་ཀ་ཨི་ཀ་ག་རི་ལོགས་སེ་ཁྲིད་དེ་སྐྱོད་ཟ་ནེ་ཏེ་ན་ང་ཏང་ལམ་ཡོད་དེ་ནོག། སྐྱོད་པ་སར་ཀུ་ལར་བོ་འཁོར་ཏེ་ཆ་ས་བོ་མ་ཆེན་མོ་སྐྱོད་ད་ཅིག་དང་ཊྲེ་ཕིག་གི་དཀའ་ངལ་སྐྱོད་ཅེས་མ་ནོག་ལེ། འདི་ཀ་འཇལ་ཆ་ཅེས་ཨིན་ནོག། ཏེ་ན་ཙོགས་གྱེན་ནེ་སྐྱོད་ཁན་གུན་ནང་ལམ་མ་ཞང་ཅན་ནང་རྒྱས་པ་ཡོད་དེ་ནོག་ལེ། ད་གྱེན་ལ་ག་རི་ཁྲིད་དེ་སྐྱོད་ན་ཏེ་ནེ་ཕོ་བྲང་མདུན་ལ་ང་ཞ་པར་ཀིང་ངི་དཀའ་ངལ་ཡོད་ཡ་ལེ། སྐྱོད་པ་ཏེ་བའི་ཀ་ VVIP ཀ་གུན་ལ་བེ་ཀལ་པཱས་ཡོད་ཁན་ཧ་ལམ་ག་རི་100ཞིག་མ་ནེ་ང་ཞེ་ཕུད་ཅེས་མ་ནོག་ལེ། ཏེ་བས་ན་ད་མ་ནེ་སྐུ་མགྲོན་རྩ་ཅན་རིན་པོ་ཆེ་ལྷན་རྒྱས་སི་གྲལ་གུན་སྐྱོད་ཅེས་ཨིན་ནོག། བ་ཀི་ཚང་མ་ང་ཏང་ངི་བཱས་སི་པབ་ལིག་ཊྲན་སྤོརཊ་བཱས་སི་གྲ་སྒྲིག་མཛད་ད་ཅིག་ནང་ཏེ་ནེ་ཏེ་བས་བཞག་སྟེ་སེ་མི་མང་ཕོ་བྲང་ངི་མདུན་ཚག་པ་ག་རི་ནང་ལེབ་ཅེས་ཨིན་ནོག། ཞབས་དྲུལ་མང་པོ་མཛད་དགོས་ཤེས་མ་ནོག། ད་ཁྱོག་ཐོང་ན་ཅུང་ཤ་ར་ཤེ་རེ་གུན་ཞབས་དྲུལ་ལ་ཐད་ན་མ་ནེ་རྒན་རྒོན་ཡང་ང་ཏང་མོ་ཊར་འཁོར་ལོའི་ནང་སྐྱོད་ཁན་ཚང་མ་ལ་པབ་ལིག་ཊྲན་སྤོརཊ་རྒྱལ་ལ་ཡོད་དེ་ནོག། སྐྱོད་པ་གསང་སྤྱོད་དེ་ཐོག་ནེ་དག་ས་ཨི་ཀ་ཞུ་ཡོད་ཙོགས་ལ་ཕོ་བྲང་ངི་གཡས་གཡོན་དཀྱིལ་འཁོར་ཏེ་ང་ཏང་ངི་སྔན་ལ་གསང་སྤྱོད་འདི་ཀ་སིག་སང་ཡོད་དེ་ནོག། ད་ང་ཏང་ཨེཌ་མི་ནི་སི་ཊྲེ་ཤན་ནི་ཕྱོགས་ནེ་ང་ཅག་གསང་སྤྱོད་དེ་དཀའ་ངལ་ནང་འཐུང་ཆུ་ནང་ཊྲེ་ཕིག་ནང་ཅི་ཚང་མའི་ནང་རོགས་རྒྱལ་ལ་མཛད་དེ་ཡོད་ལེ། སྐྱོད་པ་ང་ཅག་བསམ་མེད་ན་དཀའ་ངལ་མ་ནེ་སྐྱོད་ཅེས་མེད་ལེ། ཀ་ས་ཇུ་ད་སྤྱིར་བཏང་ནེ་དག་ས་སྔན་ལ་ཞུ་ཡོད་ཙོགས་ལ་ད་ལོ་ང་ཏང་ལ་དྭགས་ལ་རྒྱལ་བ་རིན་པོ་ཆེ་སྐུ་མདུན་ནེ་གསུང་ཆོས་ད་སལ་ཅེས་སི་སྐབས་པོ་མ་ཐོབ་བ་ནོག། སྐྱོད་པ་ད་ང་ཅག་གོ་སྒྲིག་ཚོགས་ཆུང་མཇལ་ཏེ་ད་མི་མང་སི་རེ་བ་འདུག་གཤམ་སྟོད་བར་གསུམ་ནེ། ད་གསུང་ཆོས་བཀའ་སློབ་མ་རིང་མོ་ད་དག་ས་སྐུ་ན་བགྲེས་པོ་སྐྱོད་དེ་ནོག། ཏེ་ནེ་ཏེ་བས་ང་ཏང་འོ་བརྒྱལ་ཕུལ་དགོས་ཤེས་མ་ནོག། ཏེ་བོ་ནང་ཚོགས་དགོན་ཚོགས་ཀུན་ཡང་ང་ཏང་ཡང་ནེ་ཡང་དུ་བརྡབ་སྟེ་ཞུས་ཏེ་ནོག་ཡ་ལེ། ཨིན་ནའང་བླ་མ་རིན་པོ་ཆེ་མདུན་ལ་ཕེབས་པ་ཅིག་དང་མི་མང་སི་ཆོས་འབྲེལ་ལི་རེ་བ་མཛད་འདུག། ཏེ་ཕི་ཡ་མ་ནེ་སྐར་མ་1-2ཙམ་ཞིག་ཏེ་ནེ་སློབ་སྦྱོང་གཞན་པ་བཞི་འབྲེལ་ལི་ཚིག་རྐང་བཞི་ཡོད་དེ་ནོག་ལེ། ཤ་ལོ་ཀ་ཅིག་ཡང་ན་སི་ཊེན་ཛ་ཅིག་ཏེ་བས་ལུང་ཞིག་ཀ་ནེ་མེད་ས་ལ་མཛད་ཞུས་ཏེ་ང་ཞེ་སྙན་སེང་ཞུས་ཏེ་ནོག་ལེ། སྐྱོད་པ་ད་ཏེ་བོ་ཐོ་རེ་སྐུ་མདུན་ནི་ནེ་ཀ་བཞུགས་ཁྲི་སི་ཀ་ཕེབས་ཏེ་སྟིང་ནེ་ཁོང་ཐག་གཅོད་གནང་སྟེ་འགྲོ་བ་གུན་ནི་ཁམས་མོས་པ་སོ་ཏེ་བསོད་ནམས་གཟིགས་ཏེ་ཏེ་ནེ་ཁོང་ངི་ཏེ་བོ་ཐག་གཅོད་ནེ་ན་མཛད་ཅེས་ཨིན་ནོག་ལེ། དུས་ཚོད་པོ་ཏེ་ནེ་ང་ཞེ་ཨིན་ན་ཟུག་གི་མི་མང་ལ་ཁྱབ་བསྒྲགས་ཏེ་བོ་ཞུ་ཅེས་ཨིན། སྔ་ཏོག་ག་རི་8ནང་ཕེད་ཚག་པ་ལ་ཨི་གསུང་ཆོས་ར་བའི་ནང་ང་མི་མང་ཚང་མ་ཆུད་དེ་བཞུགས་དགོས་ཤེས་ཨིན་ནོག་ཡ་ལེ། ཅི་ཟེར་ན་ཆུ་ཚོད་9པའི་ཀ་སྐུ་མདུན་རྒྱལ་བ་རིན་པོ་ཆེ་སྐུ་མདུན་ཨི་ཕོ་བྲང་ངི་རྒྱལ་སྒོའི་ནང་ཁུལ་ག་ཕེབས་པ་མཛད་ཅེས་ཨིན་ནོག། ཡང་ཆུ་ཚོད་9པའི་ཀ་གསེར་ཊང་ནང་རགས་ཏེ་སྐུ་མདུན་ང་ཏང་བཞུགས་ཁྲི་ཀ་མངའ་གསོལ་མཛད་ཅེས་ཨིན་ནོག། ཏེ་ཕི་ཡ་མ་ནེ་སྒོར་ནང་ཆུ་ཚོད་8ནང་ཕེད་ཚག་པ་ལ་མི་མང་ཚང་མ་ཕོ་བྲང་ནང་ཁུལ་ག་ལེབ་དགོས་ཏེ་ནོག་ལེ། ཏེ་སྟིང་ནེ་ཏེ་ནེ་སྐུ་མདུན་ཕེབས་ཅེས་སི་ཕི་ཡ་མོ་ཊར་ཀེད་པོ་ཅོག་ལམ་ས་ནེ་ཟམ་པ་བརྒྱུད་དེ་ཆུ་ཤོད་ནེ་སྐྱོད་ད་ཅིག་ནང་ཏེ་ནེ་ཊྲེ་ཕིག་ང་ཏང་ཡང་ཙ་པིག་བཀག་དགོས་ཏེ་ནོག། ཏེ་ནེ་ཏེ་སྟིང་ནེ་སྐྱོད་ཁན་གུན་ན་ཏེ་ནེ་ཡང་ང་ཏང་སྒོར་ཏེ་མ་ནེ་ཨིན་ན་མ་ལེབ་པ་ཅིག་དང་ཏེ་ནེ་སྒོར་ར་ན་ཏེ་ནེ་ཡང་མང་པོ་ཞིག་གསུང་ཆོས་ཚར་ཏེ་ཡང་ལེབ་ཅེས་སི་སྐབས་ཡོད་ཀྱག། ཏེ་ཕི་ཡ་སྔ་ཏོག་ག་རི་8ནང་ཕེད་ཚག་པ་མ་ནེ་སྒོར་ནང་མཇུག་ན་ང་ཏང་ག་རི་6-7ནེ་ཕར་ལ་ཕོ་བྲང་ནང་ཁུལ་ག་ཆུད་ཐུབ་ན་རང་རང་ངི་ན་ས་གུན་ཟུམ་ཐུབ་ན་རྒྱལ་ལ་སྐྱོད་ཅེས་ཨིན་ནོག་ལེ། སྐྱོད་པ་སྐུ་མདུན་ནི་ཀ་ཕེབས་ཅེས་སི་ཆུ་ཚོད་པོ་9པའི་ཀ་ཨིན་ནོག་ལེ། ཐུགས་རྗེ་ཆེ་ཚང་མ་ལ་ཇུ།